ርኢስ ውዘራእ ታይላንድ ሚስተር ይንግላክ ሽናዋትራ፣ ርኢስ ጅምሁርየት ቱርክ ዓብዱላህ ጎል ወርኢስ እዳረት ፈለስጢን መሕሙድ ዓባስ፣ መናሰበት 22 ሰነት ዒድ ሕርየት አስክ ሸዐብ ወሕኩመት ኤረትርያ ልእኮታት አሰናይ ነድአው። ለሜርሐት ዲብ ልእኮታቶም እግል ሸዐብ ኤረትርያ ሰላም ወመትቀዳም ወእግል ርኢስ ኢሳያስ አፈወርቂ ዓፍየት ታመት ተምነው። ርኢስ ጀምሁርየት ቱርክ ዓብዱላህ ጎል ዲብ ልእኮቱ ዕላቀት ክልኢተን ለድወል ዝያድ እግል ትጠወር ወትደቀብ ሰእየቱ ሸርሐ። ጃልየት ኤረትርዪን ስካን ሽቱትጋርት ወድዋራ ክምሰልሁመ ሃይደልበርግ ጀርመን 22 ሰነት ዒድ ሕርየት ወጠኖም እብ ነያረት ክምሰል ዐየደው ምነ አካን ለበጽሐተነ ሐብሬ ተፍህም። እሊ ለከስስ ተቅሪር ሀላ እግልና ክታም ጽበጡ ምን ሓምድ አቡበከር። ጃልየት ኤረትርዪን ስካን ሽቱትጋርት ወድዋራ ክምሰልሁመ ሃይደልበርግ ጀርመን 22 ሰነት ዒድ ሕርየት ወጠኖም እብ ነያረት ክም ዐየደው ምነ አካን ለበጽሐተነ ሐብሬ ተአፍህም። ስካን ሽቱትጋርት ወድዋራ ለወደው ዒድ፣ ደረሳ መድረሰት ህግያ እም ክምሰልሁመ ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ለሻረከው እቱ ለትፈናተ በራምጅ ርያደት፣ ዓዳት ወብዕድ ጋምል ክም ዐለ ተሐበረ። ሰፊር ደውለት ኤረትርያ እት ጀርመን አሰይድ ጴጥሮስ ጸጋይ እተ ዒድ እንደ ሐድረ እተ አስመዐያ ከሊመት፣ ምዋጥኒን ውሕደቶም እተ እንደ ሓፈዘው በራምጅ ዐማር እግል ልሰርግሎ ወመሻረከቶም እግል ለአዚዶ እት ለትፋቅድ፣ ሙናሰበት ዒድ ሕርየት ለገአ ጅግረ እቱ ለተዐወተው ጀዋእዝ ሀበ። ርኢስ ጃልየት ኤረትርዪን እት ሽቱትጋርት ወድዋራ አሰይድ ገብረትንሳኤ ገብረዝጊ እብ ተረቱ፣ ሕርየት እግል ትትረከብ ለተሐለፈ ሄራር ወእተ ለሐልፈ 22 ሰነት ለሳደፈ መታክል ወእቱ ለትረአ መሰባል እበ ከስስ ተውድሕ ፋይሕ ቀደመ። ዒድ ሕርየት እብ በራምጃት ዓዳት ለዐየደው ስካን ሃይደልበርግ እብ ተረቶም፣ በራምጅ ዐማር እግል ልሰርገል መሻረከቶም ክም ለዓቡ እብ ድግማን አከደው። መስኡል ጋራ ሸዕብ ጀርመን አሰይድ ካሕሳይ ተወልዴ እብ ጀህቱ፣ መዕነት ሕርየት ወህተ ለተርፈዐናተ መስኡልየት እበ ከስስ እግል ሙሽተርከት ተውድሕ ሀይብ እት ሀላ፣ ሙሽተርከት እብ ተረቶም እግል ጻብኢት እብ ፈዛዐት እት ጋብሆት እብ መሰባል ክም ሻርኮ አከደው። እሊ ክእነ ዲብ እንቱ፣ ምን ጀርመን፣ ሽዌደን ወስዊዘርላንድ ለመጽአ 22 ፍረቅ ኩረት እገር ለሻረከየ እቱ፣ 15 ሰነት መህረጃን ርያደት አጀኒት ሽቱትጋርት እብ ዐውተ ክም ተመ፣ ምነ አካን ለበጽሐተነ ሐብሬ ተአፍህም። ቁንሱል ደውለት ኤረትርያ እት በርሊን አሰይድ ዮሃንስ ወልዱ እተ መናሰበት ዲብ አስመዐያ ከሊመት፣ ልገብእ ለሀለ ወራታት ርያደት እት ረበዮት አግማም ተረት ዛይደት ክም ቡ ሸርሐ፣ ግረ እላ ዝያድ እግል ለአተላለ ሰእየቱ ሸርሐ። እተ ብዝሓም ዋልዴን ወፈተች ርያደት ለረአው ጅግረ፣ ጅግረ ዐጀላት፣ ትልህያ፣ ቢላርዶ ወብዕድ ጅንስ ርያደት ክም ገብአ ተአመረ። እት ለትፈናተ ድዋራት አቅሊም ግብለት በሐር ቀያሕ ዲብ አድመኖት ስያደት ወብነ ወጠን ፍሩራም ለህለው አንፋር ቅዋት ድፋዕ ኤረትርያ መዳፍዐት ደርዕና ወሽቁል ሕሽመትና ዲብ ሐንቴ ለትብል ስቅራት 22 ሰነት ዒድ ሕርየት እብ ነያረት ዐየደው። ህቶም እግል ኤሪና ዲብ ሀበወ ሐብሬ፣ እብ ዐውል ቃሊ ለትረከበት ሕርየት ሸዕብ ኤረትርያ ሕሽመቱ ለረክበ ዲብ አምዕል ካብረት ወሕሽመት ክምሰልታ ዲብ ሸርሖ፣ ከደማት እጅትማዕየት እግል ልትወጀድ እብ ሸዕብ ወሕኩመት ገብእ ለሀለ ጅህድ ዲብ ለሐምዶ፣ ህቶምመ እብ ጀህቶም ዲብ ሰርገል በራምጅ ዐማር ተረቶም ክምሰል ለዓቡ እብ ድግማን አከደው። 24 ማይ አምዕል ተውሊደት ሸዕብ ኤረትርያ ተ ለቤለው እድሪስ መሐመድ ወግርማይ ቀለጣ፣ አማነት ሹሀዳእ እግል ለአትምሞ ለትትቀደሮም ክምሰል ወዱ ሐበረው። መሐመድ ኑር ዑስማን ወገብረእዝጋብሄር በየኔ እብ ተረቶም ለዲብ አምጽኦት ሕርየት ወአድመኖት ስያደት ለትደፈዐ እስትሽሃድ ፍሬሁ እሊ ዮም ነአዳውረ ለህሌነ ሰላም ረሀየት ወመስኩበት ክምሰልቱመ ህዬ ወድሐው። ስካን ሽቢህ መዲነት ዐራዛ ዲብ ሐልፈ 22 ሰነት ዒድ ሕርየት ዲብ ለትፈናተ አውካድ እበ ልትበኔ እግሎም ለዐለ ከደማት እጅትማዕየት መሕገዞም ልርሄ እሎም ክምሰል ሀለ ሸርሐው። ህቶም ቀደም እላ እብ ሰበብ መሕገዝ ከደማት እጅትማዕየት ልትገድዖ ክምሰል ዐለው ዲብ ሸርሖ፣ ዲብ ሐልፈ ሰኖታት ሕርየት ላኪን ሕኩመት ኤረትርያ እበ ትወድዩ ለህሌት ጅህድ እት ፍንጌ መዳይን ወብሩር ለዐለ ፈርግ ዲብ ጨብብ ወመትነፈዕ ለትፈናተ ከደማት እጅትማዕየት ገብኦ ክምሰል ሀለ ወድሐው። ምን ስካን ናይለ መዲነት አሰይድ ተክሌ ገብረሚካኤል ወየማነ ተወልደ ዲብ ሀበው ረአይ፣ መዲነት ዐራዛ እግል ለትበገሰ ትሩድ ጅህድ እግል ልሰርገል እበ ትወድዮ ለህሌት መትነዛም፣ ዲብ ሐልፈ ሰኖታት እበ ሰርገለ በራምጃት ዲብ መናበረት መዋጥኒን ተቅይር ሰኒ ክምሰል ሰጀለ አፍሀመው። አሰይደ ሰላም ተስፋይ እብ ተረታ፣ ሰኒ ሑድ ለዐለ መአሰሳት ትጃረት እግል ልብዛሕ ወልትጠወር ምን ቀድራ፣ እግል ዝያድ ካድም ለልአትናይት ክምሰልቱመ ሐበረት። ሙዲረት ምዴርየት ዐራዛ አሰይደ ምልእተ ጸጋይ ህዬ፣ ቀደም እለ ሑድ ለዐለ መአሰሳት ትጃረት ዲብ እሊ ወክድ እሊ ዝያድ 130 ክምሰል በጽሐ ዲብ ሸሬሕ፣ ለመአሰሳት ዲብ ዐቦት ሐረከት ትጃረት ተረት ዛይደት ለአገድየ ክምሰል ሀለ አፍሀመት። 10,000 ስካን ላበ ሙዴርየት ዐረዛ እግል ዐዶታት ዐዲ ጉርዲ፣ ዐዲ በየኔ፣ ዐዲ ነአምን ወደንቤ ሐንስ ከምክም። ስካን እዳረት ደዋይሕ ሊባና ምዴርየት ሐመልማሎ፣ ዲብ ሕፍዘት ማይ ወትርበት ወሕፍዘት ዕጨይ ገዲም ወሐይዋናት ከደን ለረከዘ ወራታት ሰርግሎ ህለው። መስኡል እዳረት ደዋይሕ አሰይድ ማቴዎስ ሉቃስ እግል ኢሬና ዲብ ሀበየ ሐብሬ፣ ስካን ዲብ ሳምን ሰለስ ዶለቴን ዲብ ልትፈረሮ ዝያድ 250 ኪሎ ሜትር ለሪሙ አክረት ወአሸርዐት ብዙሕ ክምሰል ሸቀው እንደ ሐበረ፣ ዲብ ሕፍዘት ማይ ዕጨይ ወድዎ ለህለው ካድም መሰል ሰኔት ክምሰልቱም አፍሀመ። ምን ምሽተረካት ለኬዋ አሰይድ እብራሂም ጅሜዕ ወአሰይድ ሓምድ ያሲን ሓጅ ዲብ ለሀበው ረአይ፣ ለትሸቄ ለሀላ አክረት ወአሸርዐት ምን አድብር ላለምባ ወምን ዐነክል ወአድብር ለደንን ውሒዝ ዲብ ግርሆም እግል ለአትወ ክምሰል ሰድዮም ሐበረው። አሰይዳ መነስር እስማዒል ወአሰይድ ስሌማን እስማዒል እብ ጀህቶም፣ ዲብ ሐልፈ ሰኖታት ለረክበው ተጃርብ ፍገሪት ሒለት ጋብአት እግሎም ክምሰል ህሌት እንደ ሸርሐው፣ ለሸቅል አስክ ከረም እግል ለአተላሌ ክምሰልቱ አፍሀመው። ሙዲር ምዴርየት ሐመልማሎ አሰይድ ፍትዊ ገብረመስቀል እብ ጀህቱ፣ ዲብ እዳረት ደዋይሕ ገንፈሎም፣ ሐመልማሎ፣ ዋዝንተት፣ ግዝግዛ፣ ዝሮን፣ ፍለዳርብ፣ ፍርሔን ወአጀርበብ እሊ ለመስል ወራታት ሰርግሎ ክምሰል ህለው፣ እሊ ህዬ አከዶት ደማነት ነብረ ወአጥፎት መናበረት ሐረስቶት ገብእ ለሀለ ጅህድ ዲብ ሸዕብ እንደ ሳብቃ ልሸቄ እግሉ ክምሰል ሀለ ለወድሕ ክምሰልቱ አትአመረ። ክም አተላላይ ናይላ ዲብ ቀበት ዐድ ወካርጅ ለነብሮ መዋጥኒን እግል ረዘቆት ሰንዱቅ አማነት ሸሃደ ወድዎ ለዐለው ተበርዐት፣ እለ ሳምን እለ ሐድ 22,000 ዶላር፣ ሐድ 4,000 ዩሮ ወ20,000 ናቅፋ ተበርዐት ክምሰል ተሀየባ ውዛረት ዐመል ወደማነት እጅትማዕየት ሐበረት። ለተበርዐት ሐሽም አማነት ሸሃዳ ኡፕስሌ ሽዌደን፣ መሕበር ወጠን አንሳት ኤረትርያ ኦረቢሩ ሽዌደን ወብዝሓም አፍራድ እግል ራዕዮት ዓይለት ሸሃዳ ለልውዕል 20,666 ዶላር አምሪኪ፣ አንፋር መሕበር ኤረትርዪን ቱበንገን ወድዋራ ጀርመን አርበዕ ዓይለት ሸሃዳ እግል ራዑ 2,400 ዩሮ፣ ምን ስካን ኔዘርላንድ አሰይዳ መኣዛ ነጋሽ እግል ረዘቆት ሰንዱቅ አማነት ሸሃዳ 1,500 ዩሮ ለትበርዖ ዲሀለው ዓይላት መምህር እዮብ አርአያ ምን መንደፈራ እግል አውድ መርሑመት አበባ ክዳነ ለሐስበዎ 2,000 ናቅፋ እግል ረዘቆት ሰንዱቅ አማነት ሸሃዳ ክምሰል ትበርዐው ሐብሬ ውዛረት ዐመል ወደማነት እጅትማዕየት እብ ተውሳክ ተሐብር። ለእግል ሰያደት ሰዳይት ለሀበው መዋጥኒን ስያደት ዐዶም እግል ትትሐፈዝ ለወጅቦ ሰዋልፍ ሕሹም ክምሰልቱ ለሸርሖ፣ ለዳይ እግል ሕኩመት ሌጠ እንዴ ኢልትሐደግ ክምሰል መዋጥኒን ድለ መቅደረቶም እግል ሊደው እግል ልሻርኮ ክምሰል ወጅቦም ትፋነው። ሓይሳም ወሓይሳት መጣበላትና እግሉ ትታበዕ ለዐልኩም አክባር ዐድ ቱ፣ ሐቆ ለሐጫር መትዐደይት አክባር ካርጅ መታብዐትኩም እንስኤ። መርሐባ ብኩም። ናይ አሜሪካ ክምሰልተ ለልትሸረሕ እምበል ጠያር ለትገይስ ጣኢረት ሐርብ ዲብ ዮም 27 ማዮ ዲብ ግብለታይ እንቅር ሶማል ለሀላ አቅሊም ሸበላ እንደ ወድቀት ክምሰል ደመረት ዔማታት ወደሐያ። እለ ዲብ ወራት ዐይን ፍርርት ለዐለት ጣኢረት ተጀስስ እብ ስልሓም ሶማሊን እንደ ዘበጠት ክምሰል ወድቀት ለሸረሐው ሸዋሂድ፣ እዳረት አሜሪካ ሰበብ ለወዲቅ እብላ ዲብ ከርስለ ጣኢረት ለሳደፈ እክ አው ከለል ክምሰልቱም አተምረው። እዳረት ዋሽንግቶን እደ ዲብ ቀዳያ ብዕዳም እግል ተአትባይ ትተለያ ለህሌት ሕብዕት አጄንደት አርደት እግል ተአጥፌሕ፣ እግል መቃወመት ምጅተመዕ እዲነ እንደ ነክረት እብ ጣኢራት ተጀስስ ወድዮ ለህሌት ወራታት እብ ለትወቀለት ወለትነዘመት ገበይ ተአተላልዮ ክምሰል ህሌት መ ልትፈቀድ። አሜሪካ እብለ ዲብ ሶማል፣ አፍጋኒስታን፣ የመን፣ ፓኪስታን ወብዕዳት ድወል ትወድዮ ለህሌት ዐመልያት ቀትል ብዝሓም አንስ ወአጀኒት ለልትረከቦ ዲዮም በርጌስ ክምሰል ፈነውመ ህይ ልትሀደግ። ቅድረት ሐርብ ዴሽ ናይጄርያ ዲብ ለዳህረት ደረጀት ክምሰል ሀላ፣ ርኢስ ስልሓም ሚሊሻ ቦኮ ሐራም አቡበከር ሻካው ክምሰል ሸርሐ ዔማታት ምን ለባካት ለያት አመረያ። ህቱ ማሌ 29 ማዮ ዲብ ለጠለቀየ ሐዲስ ሸሪጥ ቪድዮ፣ ሒለት ዴሽ ናይጄርያ ዲእለን ለሐልፈ አርበዕ ሰኖታት ዲብ ለዳህረት ደረጀት ክሩይ ክምሰል ሀላ፣ እብ ቦኮ ሐራም ለገብእ ዐመልያት ዲብ ዘይድ ወዲብ ልደቀብ መጽእ ክምሰል ሀላ አፍሀመ። ዴሽ ናይጄርያ ከሳር ትሩድ ሳድፎ ክምሰል ሀለ ለሸርሐ ርኢስ ቦኮ ሐራም፣ ለዴሽ ግረ እለ እግል ልውደዩ ለወጥን ዐመልያት ለልትሀደግ ዐውቴ እግል ልርከብ እቱ ክምሰል ኢቀድር፣ ወእሉ እብሊ ቦኮ ሐራም እብ ዕጹፋት ሒለት እንደ ወሰከ ዐመልያቱ እግል አተላሌ ክምሰልቱም አትአመረ። ስልሓም ሚሊሻ ቦኮ ሐራም ምን ሰነት 2009 እንደ አንበተው ዲብ ናይጄርያ ወእብ ፍንቱይ ዲብ ቅብለታይ እንክር ለዐድ እብ ለወደው ለህለው ህጁማት አራዌሕ አላፍ በርጌስ ክምሰል ፈነ ልትአመር። እብሊ ዐመልያት እሊ፣ ሓለት አምን ናይለ ዐድ ወግዋሬሃ ድወል እብ ዲን ወቀባይል ልትመሀጸ ክምሰል ሀላ፣ እግለ ሓለት ምን ቅሩብ ለደሉ እንክራት ለተአምሮ። እብ ጣኢራት ዐይን አሜሪካ ዲብ ቅብለት ፓኪስታን ለገብአ ህጁም ዎሮ ውቁል ቃእድ ጣልባን ክምሰልቱ ለልትሸረሕ ለልትረከብ ዲዮም ሰማን ነፈር ትቀተለው። እሊ ዲብ ግብለታይ እንክር ወዚርስታን ለገብአ ህጁም ብዝሓም እብ ክቡድ ለአትሓከረው ክምሰል ህለው ወእብሊ ዐደድ ማይቲን እግል ልወስክ ክምሰል ቀድርመ ልትጌመም። አሜሪካ እሊ ለመስል ዐመልያት እግል ቅድረት ጣልባን ለለአትሓውን ክምሰልቱ ትሸርሕ ዲብ ህሌት፣ እግል ጣልባን ለደሉ ጀሃት ላኪን ለሐረከት ተራታ እግል ትትፈዴ እብ ዕጹፋት እግል ትትከምከም ወእግል ቲደ ክምሰል ሰድየ ለተአምሮ። ልክን እዲ ሀላ፣ ለእግል አምኣት በርጌስ ለአፍነ ህጁም ምን ሸዐብ ፓክስታን መቃወመት ወከራህየት አሜሪካ ካልቅ እቱ ክምሰል ሀላመ ልትሀደግ። አሜሪካ ለዲብ ለትፈናተ እንክራት ፓክስታን እብ ጣኢራት ዐይን ትወድዮ ለህሌት ህጁማት ብዝሓም በርጌስ ክምሰል አፍናመ ተቃሪር ለተአምሮ። ዴሽ አሜሪካ ወግብለት ኮርያ ናይ ሕበር ተድሪብ ዐስከሪ ወዱ ክምሰል ሀለው ዔማታት ወደሐያ። እሊ ዲብ ግብለት ኮርያ ገብእ ለሀለ ተድሪብ ዐስከሪ ብዝሓም ዐሳክር ወደባባት ሻርኮ ዲቡ ክምሰል ሀለው ልትአመር። ሀደፍ ለተድሪብ ቅድረት ዴሽ ክልኤ ለደውለት እግል አደቀቦት ክምሰልቱ ዲብ ልትአመር። ሀደፍ ለተድሪብ ቅድረት ዴሽ ክልኤ ለደውለት እግል አደቀቦት ክምሰልቱ ቅያደት ክልኦት ለዴሽ አትአመረየ። ምናተ ቅብለት ኮርያ ለተድሪብ እግላ ለአመመ ወርዕብ እግል ክልቀት ለሀደፉ ክምሰልቱመ ትትሃጌ ህሌት። እብለ አሜሪካ ወግብለት ኮርያ እብ ትሉሉይ ወድያሁ ለሀለ ተድሪብ ዐስከሪ ጀዚረት ኮርያ ጊማይ ሐርብ ለሀንጦጥል ዲያ ክምሰል ሀላመ እግለ ሓለት ምን ቅሩብ ለደሉ ጀሃት ለሀድጎ። ለክልኤ ለደውለት ወድያሁ ለሀለ ተድሪብ ዐስከሪ አተላላ ምን ገብእ ዲብ ፍንጌ ክልኤ ኮርያ ምን ሰነት 1950 አስክ ሰነት 1953 ለጀራ ሐርብ ካልእ ወክድ እግል ኢለሐሶሴ ብዝሓም ፈርሀቶም ሸርሖ ዐለው። ሓይሳም ወሓይሳት መጣብላትና ለእግል ዮም ምሴት ዱሉይ ዐለ አክባር ዲላ ታመ። ሰላመት ንትርኤ።